ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ། སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ། དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཙོགས་ལ་དེ་རིང་ང་དང་ཡང་སྐྱར་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུས་མཁན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན། ད་སེམས་ཅན་ཐམས་ཅད་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་པ་ཙམ་ཞིག་མིན་པ། ཡོད་ཅེས་པོ་དེ་རིང་ང་དང་རྟེན་མི་ལུས་རིན་པོ་ཆེ་ལུས་དལ་འབྱོར་རྣམ་གཉིས་དང་ལྡན་པ་སེམས་དད་པ་རྣམ་གསུམ་དང་ལྡན་ཏེ་ཡོད་མཁན་ཅིག་ག་ཡོང་དགོས་ས་ནོག་གསུང་བ་མཛད་དེ། ད་དེ་ཟུག་ཞིག་ཡོད་པ་ཙམ་ཞིག་མིན་པ་ལ། དེ་རིང་ང་དང་རྐྱེན་དགེ་བའི་བཤེས་གཉེན་བཟང་པོ་ཞིག་ཁ་ནས་མེད་པ་མཇལ་འཕྲད་ཡོང་དགོས་ས་ནོག་གསུང་བ་མཛད་དེ། དགེ་བའི་བཤེས་གཉེན་ཅིག་མཇལ་བ་ཙམ་ཞིག་ཡང་གོ་མི་ཆོད་ཀའོ། དགེ་བའི་བཤེས་གཉེན་ནི་གསུང་བ་མཛད་མཁན་ནི་གདམས་ངག་ཟབ་མོ་བོ་ག་ཟུག་ལའང་ལེན་ཏེ་ཉམས་ལེན་ནི་ཚིར་ཀ་བོ་ནི་ཁ་ཁྱོང་དགོས་ས་ཡིན་ནོག། ད་དེ་ཚོ་ཉམས་ལེན་ནི་ཚིར་ཀ་ཁྱོང་ཅེས་པོ་ལ་དེ་ནི་སྣ་ཁ་ཙམ་ཡོད་ཀྱག་ཞུ་ན། དེ་ནི་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་སྒོམ་པའི་གདམས་ངག་དང་། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པའི་སྒོམ་པའི་གདམས་ངག་དང་། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་སྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་སྒོམ་པའི་གདམས་ངག་གསུང་བ་མཛད་དེ། ད་གདམས་ངག་སྣ་ཁ་བཞི་ཡོང་ང་ནོག་གསུང་བ་མཛད་དེ། འོ་ད་དེ་བས་ན་ནི་ད་ང་དང་གདམས་ངག་བཞི་པ་བོ་ཡིན་ནོག། ད་གདམས་ངག་བཞི་པ་བོ་ད་སྣ་ཁ་12ཡོད་མཁན་ནི་ནང་ནས་ད་ང་དང་གདམས་ངག་ད་ལེའུ་དེ་ནི་དགུ་པའི་ནང་ང་ཀའོ་གདམས་ངག་བདུན་པ་བོ་ལ་འཕྲོས་ཏེ་ཡོངས་ཏེ་ནོག། ད་བྱང་ཆུབ་སེམས་བསྐྱེད་ཀྱི་ཆོ་ག་ཞུ་མཁན་པའི་ནང་། ད་དེ་ཆོ་ག་བོའི་ནང་ནས་འཕྲོས་ཏེ་ཡོངས་ཏེ། ད་ང་དང་དག་ས་དངོས་གཞིའི་ཆོ་ག་ནང་རྗེས་ཀྱི་ཆོ་ག། ད་སྦྱོར་བའི་ཆོ་ག་དངོས་གཞིའི་ཆོ་ག་རྗེས་ཀྱི་ཆོ་ག་ཟེར་ཏེ་གསུམ་ཡོང་ནོག། ད་དེ་ནང་ནས་སྦྱོར་བའི་ཆོ་ག་བོ་ལ་ད་སྣ་ཁ་དྲུག་ཙམ་ཞིག་ཡོང་ནོག། ཀའོ་ང་དང་མཆོད་པ་འབུལ་བ། སྡིག་པ་བཤགས་པ། དགེ་བ་ལ་རྗེས་སུ་ཡི་རང་བ། ཆོས་ཀྱི་འཁོར་ལོ་བསྐོར་བ་བསྐུལ་བ། མྱ་ངན་ལས་མི་འདའ་བ། གསོལ་བ་འདེབས་པ། དགེ་བའི་རྩ་བ་གཞན་དོན་དུ་བསྔོ་བ་གསུངས་ཏེ་དོན་ཚན་དྲུག་ཡོད་མཁན་ནི་ནང་ནས་མཆོད་པ་འབུལ་བ་བོ་ཞུ་གྲུབ་ཟེར། ད་དེ་རིང་ང་དང་གཉིས་པ་སྡིག་པ་བཤགས་པ་གསུང་མཁན་པའི་དེ་ནང་ནས་འཕྲོས་ཏེ་ཡོངས་ཏེ་ནོག། འོ་དེ་ནང་ནས་ད་ང་དང་ག་ཟུག་ང་དང་སྡིག་པ་བཤགས་པ་བོ། སྤྱི་ཡོངས་ནས་སྡིག་པ་ཟེར་མཁན་པོ་ཚང་མ་ང་དང་རང་གི་བསམ་བློ་བཏང་བཟོ་ཁ་ནས་ཡོང་ང་ནོག། དེ་བོའི་ཁ་རག་ལས་ཏེ་ཡོད་དེ་ནོག། བསམ་བློ་བཏང་བཟོ་རྒྱལ་ལ་མེད་མཁན། བསམ་བློ་འཁོར་བཟོ་རྒྱལ་ལ་མེད་མཁན། རྣམ་རྟོག་མང་པོ་ཡོད་པ་སང་དེ་བོའི་ཤུགས་རྐྱེན་བཅོས་ཏེ། དེ་ནི་ང་དང་ཁའི་ཁ་ནའང་སྤེ་ར་རྒྱལ་ལ་ཞིག་མེད་མཁན། ཡ་དེ་ནི་ང་དང་གཟུགས་པོའི་ཁ་ནའང་ཀའོ་སྤྱོད་པ་རྒྱལ་ལ་ཞིག་མེད་མཁན་འགྱུར་ར་ནོག། སོང་པ་སང་ང་དང་གཟུགས་པོའི་ཁ་ནས་སྤྱོད་པ་རྒྱལ་ལ་ཞིག་ཡོང་ཅེས་ནང་ཁའི་ཁ་ནས་ང་དང་ད་སྡིག་པ་མ་ནས་མེད་མཁན་ཡོང་ཅེས་པོ། དེ་ན་ཚང་མའི་སང་ང་དང་རག་ལས་ཅེས་པོ་སེམས་ཀའོ་ང་དང་རྣམ་རྟོག་མ་ནས་མེད་མཁན་སེམས་པ་བཟང་པོ་ཞིག་ཡོད་ན་རྒྱལ་ལ་ཡོང་ང་ནོག། སེམས་པ་སོག་པོ་ངན་པ་ཡོད་ན་ལུས་དང་ངག་ཀུན་ནའང་ངན་པ་འགྱུར་ར་ནོག་གསུང་བ་མཛད་དེ། ད་སོང་པ་སང་ནས་ད་ང་དང་རིན་ཆེན་ཕྲེང་བའི་ནང་ང་དེའུ་གསུང་བ་མཛད་དེ་འདུག་པ། ཆོས་རྣམས་ཡིད་ནི་སྔོན་འགྲོ་བས། ཡིད་ནི་གཙོ་བོ་བྱེ་བྲག་པས་གསུང་བ་མཛད་མཁན་ནང་བཞིན་ནི་ད་ང་དང་འཁོར་བའི་ཆོས་ཚང་མའི་ནང་ང་ ད་ཉོན་མོངས་པ་དང་འབྲེལ་ཏེ་ཡོད་པ་སང་དེ་ནི་སྡུག་བསྔལ་ལི་རང་བཞིན་ཅན་གྱུར་ཡོད་ཀྱག་པ། ཡིན་ནའང་སྡུག་བསྔལ་བའི་རྐྱེན་བཅོས་ཏེ་བར་བར་རེ་ག་དེ་ནི་ང་དང་འཁོར་བ་ནང་ནས་ད་ང་དང་ཐོན་དགོས་ཤེས་འདུག་བསམ་མཁན་ནི་བསམ་པ་སྐྱོ་བ་སྐྱེས་ཏེ། དེའུ་སྐྱོ་བ་སྐྱེ་མཁན་པོ་ངན་ལ་ཆ་མཁན་པོའི་བཞག་སྟེ་གའོ་དེ་ནི་ང་དང་ད་རང་གི་ལུས་ངག་ཡིད་གསུམ་ཚང་མའི་ཁ་ནང་ནས་ཡིད་པོ་རང་ཁག་ཆེ་ཤོས་གྱུར་ཏེ་ཡོད་པ་སང་ཡིད་དེ་ནང་བསམ་པ་རྒྱལ་ལ་ཅིག་དེ་ཟུག་ཞིག་འཁོར་ར་ན་དེ་བས་ཁག་ཆེ་ཤོས་བཅོས་ཏེ་སེམས་ནང་ལུས་ཀུན་ནང་དགེ་བའི་ཕྱོགས་ལ་དེ་ནི་ང་དང་འགྱུར་ཐུབ་ཅེས་སང་ཡོང་ང་ནོག་གསུངས་ཚར་ཏེ། ད་སོང་པ་ས་ནས་ད་ཚང་མའི་སང་ཁག་ཆེ་ཤོས་རྒྱལ་ལ་ཅིག་བཅོ་ནའང་སེམས་མི་ཁ་རག་ལས་ཏེ་ཡོང་འདུག། ཐུ་བ་ཞིག་གི་ཁ་ཆད་ནའང་སེམས་མི་ཁ་རག་ལས་ཏེ་ཡོང་འདུག་ཨ། དེ་སྐོར་པ་སང་དེ་ན་ཡིད་ཆགས་སྡང་ལ་སོགས་པ་ཉོན་མོངས་པ་ཅན་གྱི་ཀུན་ནས་བསླངས་ནས་མཚམས་མེད་པ་ལྔའམ་གསུངས་ཏེ་ད་ང་དང་བསམ་བློ་གལ་ཏེ་སྐད་ང་དང་སེམས་མི་ནང་གོ་ཆགས་པ་སྡང་བ་སོགས་འདྲའི་ནང་ང་ཁྱེར་ཏེ་ན་དེ་ནི་ཞེ་སྡང་གཏི་མུག་ང་རྒྱལ་ཕྲག་དོག་འགྲན་སེམས་ཟེར་ཙོགས་སུ་དེ་ནི་ཉོན་མོངས་པ་མང་པོ་ཞིག་ཡོང་པ་སང་དེ་བས་བཞག་སྟེ་ཞུ་ནོག་པ། ཀུན་ནས་བསླངས་པ་ཞུ་ན་ཁོ་རེ་ད་ང་དང་མ་ནས་དེ་ཉོན་མོངས་པ་ཚང་མའི་ཀའོ་དེ་བོ་ལ་ང་དང་ཤུགས་ནང་འབྲེལ་ཏེ་ཡོངས་ཏེ་ནང་ད་ན་ཕ་གསོད་པ་མ་གསོད་པ་དགྲ་བཅོམ་པ་གསོད་པ་དགེ་འདུན་གྱི་དབྱེན་བྱེད་པ་དེ་བཞིན་གཤེགས་པའི་སྐུ་ལ་ངན་སེམས་ཀྱི་ཁྲག་བྱུང་བ་གསུངས་པ་དེ་དེ་ནི་མཚམས་མེད་ལྔ་ཞུ་ནོག། ཡ་དེ་ནི་ང་དང་མཚམས་མེད་ལྔ་མ་ཡིན་པའི་ད་དེ་དང་ཉེ་བ་ལྔ་གསུངས་པ་དེ་ད་དེ་དང་ཉེ་བ་ལྔ་ཟེར་བ་ན་མཉམ་པོ་དགྲ་བཅོམ་པ་ལ་འདོད་ལོག་སྤྱོད་པ་ད་དགྲ་བཅོམ་ཁའོ་དགྲ་བཅོམ་པའི་ནང་དེ་ནི་དགྲ་བཅོམ་མ་དེ་ཚོ་ཀུན་ལ་དགྲ་བཅོམ་མ་ཐོབ་སྟེ་ཡོད་མཁན་འཁོར་བ་ནས་ང་དང་ཐར་ཅེས་སི་དེ་ནི་ང་དང་བསམ་པ་རྒྱུད་ལ་སྐྱེ་ཚར་ཏེ་ཡོད་མཁན་འཁོར་བ་ནས་ཐར་ཐུབ་སྟེ་ཡོད་མཁན་ནུས་པ་ཐོབ་སྟེ་ཡོད་མཁན་ཀུན་ལ་འདོད་པའི་ལོག་གཡེམ་བཅོ་མཁན། ཡ་དེ་ན་ཙོགས་པ་དེ་ནི་ང་དང་བྱང་སེམས་ངེས་གནས་ཟེར་ཙོགས་པ་དེ་ཙོགས་པ་བྱང་ཆུབ་སེམས་དཔའ་འོ་གསོད་མཁན་ནང་། ཡ་དེ་ནི་ང་དང་སློབ་པའི་དགེ་འདུན་ང་དང་གསོད་མཁན་ནང་། ཡ་དེ་ནི་དེ་ན་ཙོགས་པ་ཁྱེར་ཏེ་ན་དགེ་འདུན་གྱི་ད་ང་དང་ཅི་ཆོག་ག་རེ་ནོར་རྫས་ཟེར་ཙོགས་ཚང་མ་འཕྲོགས་ཏེ། དེ་ན་དེ་ན་ཙོགས་པ་མཆོད་རྟེན་བཤིག་པ་ལ་སོགས་པ་ད། ད་དེ་བོ་ནི་ཉེ་བའི་མཚམས་མེད་ལྔ་ཟེར་ཏེ་གསུངས་པ་ནོག། འོ་དེ་ཙོགས་ཉེ་བའི་མཚམས་མེད་ལྔ་བཅུ་ཨ་འགྲོ། ཡ་མེན་ན་མི་དགེ་བ་བཅུའམ་ཟེར་ཏེ་མི་དགེ་བ་བཅུ། ལུས་ཀྱི་སྒོ་ནས་སྲོག་གཅོད་པ་མ་བྱིན་པ་ལེན་པ། དེ་ནི་ང་དང་ཁྱིམ་པ་ཕོ་མོ་ཡིན་ན་འདོད་པའི་ལོག་གཡེམ། ད་དེ་བོ་མེན་ན་དེ་ནི་ང་དང་དགེ་ཚུལ་སློང་ཡིན་ན་མི་གཙང་བ། འོ་ད་དེ་ཙོགས་དེ་ནི་ལུས་ཀྱི་སྒོ་ནས་གསུམ། ངག་གི་སྒོ་ནས་རྫུན་ཕྲ་མ་ཚིག་རྩུབ་ངག་འཁྱལ་བཞི། ཡིད་ཀྱི་སྒོ་ནས་བརྣབ་སེམས་གནོད་སེམས་ལོག་ལྟ་བཅུ་སྟེ་མི་དགེ་བ་བཅུ། ག་ཟུག་ཞིག་ཡོད་ན་ཡང་བཅུའམ། དོན་དག་པོ་མཚམས་མེད་ལྔ་རྩ་ག་ཡོད་འགྲོ། ཉེ་བའི་མཚམས་མེད་ལྔ་རྩ་ག་ཡོད་འགྲོ། ཡ་དེ་ནི་ང་དང་མི་དགེ་བ་བཅུ་རྩ་ག་ཡོད་འགྲོ། ག་ཟུག་ཞིག་ཡིན་ན་ཡང་ཞུ་ནོག། ད་དེ་ཚང་མ་སྡོམ་པ་དང་ཞུ་ན་མཉམ་པོ་ད་ང་དང་ད་ཅི་ཆོག་ག་རེ། ད་གཞན་གནོད་གཞི་དང་བཅས་པ་སྤོང་བའི་གི་ཚུལ་ཁྲིམས་ཞུ་ནོག་པ། ད་ནམ་རྒྱུན་ང་དང་གསུངས་པ་སང་ད་དེ་ཙོགས་པ་དེ་ནི་ང་དང་སྡོམ་པ་ནང་འབྲེལ་ཡོད་མཁན། ཡ་དེ་ནི་དམ་ཚིག་ཉམས་པ་ལ་སོགས་པ་རང་གིས་བྱས་པ་དང་ད་དེ་སྡོམ་པའི་དེ་ནི་ང་དང་གོ་མ་ཁས་ལེན་མ་ཆེན་མོ་བཅོས་ཏེ་ཡོད་ཀྱག། ཡིན་ནའང་སྟིང་ནས་དེ་ནི་དེ་བོ་དམ་ཚིག་ཚང་མ་སྲུང་མ་ཐུབ་པ། བསླབ་བྱ་ཚང་མ་སྲུང་མ་ཐུབ་པ། ཉམས་ཏེ་ཆ་མཁན། དཔེར་ན་ང་དང་གོ་མ་ཤ་ཟ་མེད་ཟེར་མཁན་ནི་ཁས་ལེན་དམ་བཅའ་ཞིག་བཅོས། དེ་བའི་ཁ་ནས་དེ་ནི་ང་དང་རང་ཤ་མི་ཟ་ཀ་མེད་ཐུག་སེ་དམ་ཚིག་ཉམས་སེ་ཟེར་ར་ཙོགས། དེ་ནི་དེ་བོ་མེན་པ་ད་རུང་དེ་བོ་ཆུང་ནི་ནོག། ད་ཆེན་མོ་ཆེན་མོ་དེ་ནི་མ་མང་པོ་ཡོད་དེ་ནོག། སྡིག་པ་ཆེན་མོ་རྫབ་ཆེན་མོ་མང་པོ་ཞིག། འོ་དེ་ཙོགས་དེ་ནི་ང་དང་དབང་དང་དམ་ཚིག་མ་མང་པོ་ཞིག་གི་དབང་མང་པོ་ཞུས་པ་སང་དེ་བའི་ཁ་ནས་དམ་ཚིག་མང་པོ་རང་བཞིན་ནི་ང་དང་ཡོད་དེ་ནོག། དེ་ཚང་མ་ཁས་ལེན་ཚང་མ་ཉམས་ཏེ་ཆ་ཅེས་ཟེར་ར་ཙོགས་སེ་ཡོད་ན་རང་གིས་བྱས་པ་དང་དེ་ཚང་མ་ང་དང་རང་གི་ཐོག་ནས་ཉམས་ཏེ་ཡོད་འགྲོ། རང་གིས་སྲུང་མ་ཐུབ་པ། རང་གིས་ཁས་ལེན་གོང་དུ་བྱས་པ། ཉམས་ལེན་འོག་ཏུ་བྱུང་བ། ཆོ་གའི་གྲ་ཆག་པ་ཟོར་ཉམས་པ་གསུང་བ་མཛད་མཁན་ནང་བཞིན་ནི། དེ་ནི་ང་དང་ཁས་ལེན་པོ་མ་ཅི་ཅིག་ཡིན་ནའང་ཚང་མ་བཅོས། ཉམས་ལེན་ནི་ཁ་ཁྱོང་འགྲོ། ལག་ལེན་ནི་ཁ་ཁྱོང་ཟེར་ན་དེ་ན་ནང་བཞིན་ཅིག་ཆ་མ་ཐུབ་མཁན་ག་ཟུག་ཞིག་རང་གི་ཐོག་ནས་ནོར་འཁྲུལ་ཅིག་སོང་སྟེ་ཡོད་ནའང་རང་གིས་བཅོས་ཏེ་ཡོད་འགྲོ། ཡང་མེད་ན་གཞན་བྱེད་དུ་སྩལ་བ་དང་ཞུ་ན་མཉམ་པོ་གཞན་མ་ན་དེ་ན་ཙོགས་བཅོ་བཅུག་ཅེས་དང་། བྱས་པ་ལ་རྗེས་སུ་ཡི་རང་བ་རྣམས། ཡང་གཞན་མ་ཞིག་གིས་བཅོས་ཏེ་ཡོད་ན་ཁོས་དེ་རིང་སྡིག་པ་མ་ཆེན་མོ་ཞིག་བསགས་ཏེ་ཡོད་འགྲོ། དཔེར་ན་མི་ཞིག་གིས་དེ་རིང་ང་དང་མི་ཚེ་ནང་ང་མ་ལོ་ཡུན་རིང་མོ་ཞིག་གི་ཤ་མ་ཟ་འདུག་ཟེར་ནའང་དེ་རིང་ཤ་ཟོས་པིན་ཟེར་ན་མཉམ་པོ་ཨོ་ཧོ་ད་དེ་བོ་མ་རྒྱལ་ལ་སོང་སྟེ་ནོག་ཟེར་ར་ཙོགས། དེ་རིང་ཚག་པ་སེམས་ཅན་ཅིག་མ་ནེ་སད་མྱོང་མེད་ཨིན་ནའང་དེ་རིང་སེམས་ཅན་ནི་ཙམ་ཞིག་སད་པིན་ཟེར་ན་མཉམ་པོ་མ་རྒྱལ་ལ་སོང་ཟེར་ར་ཙོགས། དེ་རིང་ཚག་པ་ཆང་འཐུང་མྱོང་མེད་དེ་རིང་ཆང་འཐུང་པིན་ཟེར་ར་ཙོགས། ཀུན་ཚོར་ར་ན་མཉམ་པོ་དེ་ནི་མ་ནེ་ཐད་པོ་སོང་དགའ་མོ་སོང་ཟེར་ར་ན་མཉམ་པོ་རང་གི་སེམས་འདི་ཚུགས་ཡོང་བ་ན་འོ་ད་དེ་ཙོགས་པའི་དེ་ནི་སྡིག་པ་མི་དགེ་བ་ཞེས་བྱ་སྟེ། ད་དེ་འོ་ན་དེ་ནི་སྡིག་པ་མི་དགེ་བ་ཟེར་ཏེ་ཟེར་ར་ནོག་གསུངས་ནོག། དེར་མ་ཟད་ཡིད་ཆགས་སྡང་དང་ཉོན་མོངས་པ་ཅན་གྱིས་ཀུན་ནས་བསླངས་ནས་དམ་པའི་ཆོས་ལ་ཐོས་བསམ་སྒོམ་གསུམ་བྱེད་པ་ཡང་མི་དགེ་བ་ཡིན་ནོ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་ང་དང་ཐུགས་བསམ་ཏན་ཏན་སལ་དགོས་ཤེས་ཅན་ཡིན་ནོག། དེ་ཁ་ཐོག་ག་བཤད་མཁན་གཅིག་པོ་ལུས་ངག་གི་མི་དགེ་བ་བཅུ་ནང་དེ་ནས་ཉེ་བའི་མཚམས་མེད་ལྔ་ནང་དེ་ནས་མཚམས་མེད་ཡིན་ན་ཟུག་གི་དེ་ནས་ང་དང་མཚམས་མེད་པ་ལྔ་དེ་གཅིག་པོ་ཙམ་ཞིག་མེན་ནོག། རང་ཡི་དེ་ནས་ག་ཟུག་ང་དང་བར་བར་རེ་ག་ཉོན་མོངས་པའི་སེམས་དང་ཀའོ་འབྲེལ་ཏེ་ང་དང་སེམས་མི་ནང་ནས་ཁྱེར་ཏེ་ན་ཆགས་པ་ཤུགས་ཆེན་མོ་ནང་སྡང་བ་ཤུགས་ཆེན་མོ་ནང་དེ་ནས་ང་རྒྱལ་ནང་འབྲེལ་ཏེ་ཡོད་མཁན་ནི་དེ་ནས་ད་ག་ཟུག་ང་དང་དམ་པའི་ཆོས་ཤིག་ག་ཐོས་བསམ་མཛད་ད་ཡོད་ནའང་དེ་ཚང་མ་ཡང་མཐོང་སྣང་ལ་ཅི་ཡོད་དེ་ནོག་ཞུ་ན་ཁོང་ཆོས་ཐོས་བསམ་མཛད་འདུག། ཁོང་ཆོས་སྒྲུབ་པ་ཉམས་ལེན་མཛད་འདུག་ཟེར་ཅེས་ཤིག་ཡོད་ཀྱག་པ་ཡིན་ནའང་དོན་དུ་དེ་ནི་དེ་བོའང་མི་དགེ་བ་ཡིན་ནོག་ཟེར་ཏེ་གསུངས་པ་མཛད་དེ་ནོག། གསུངས་པ་སང་ནི་ད་ང་དང་མིའི་དཔེ་ཆ་འགྲིག་ཙམ་གོ་མ་ཅང་གང་མ་ཤེས་པའི་གནས་སྐབས་ལ་ང་རྒྱལ་ལའང་མེད་ཀྱག། དེ་ནི་དཔེ་ཆ་འགྲིག་ཙམ་ཤེས་ས་ན་མཉམ་པོ་དེ་ནི་ང་དང་མངོན་པའི་ང་རྒྱལ་ཟེར་མཁན་པོ་ཡོང་ནོག། ད་ང་དཔེ་ཆ་དོན་དག་འགྲིག་ཙམ་ཧ་གོ་བ་རག་ཤེས་ས་རག། གཅིག་ནང་གཅིག་ག་དེ་ནི་ང་དང་དཔེ་ཆ་ངོམས་ཏེ་དཔེ་ཆ་བོ་དེ་ནི་ང་དང་ཁོའི་མི་ཚང་མའི་མདུན་ལ་དེ་ནི་ག་ཟུག་ང་དང་པ་རང་གི་དཔེ་ཆ་བོའང་ཡིན་ལུགས་ཚུལ་ལྡན་ཅིག་མིན་པ་ལ་རང་གི་དཔེ་ཆ་ཁྲིད་མཁན་ཅིག་ཡིན་འགྲོ། དཔེ་ཆ་ག་ཟུག་ང་དང་ཐོས་བསམ་ཅོ་མཁན་ཅིག་ཡིན་འགྲོ་བསམ་པ་རྣམ་པར་དག་པ་ཅིག་མེད་ན་དེ་ནི་དེའང་མཐོང་བཟོ་བའི་ཁ་དཔེ་ཆ་ལྟ་མཁན་དཔེ་ཆ་མཁས་པ་དཔེ་ཆ་མི་འདྲ་ཡོད་ཀྱག་པ་ཡིན་ནའང་སེམས་པ་ལགས་མོ་ཅིག་ཡང་མཉམ་པོ་མེད་ན་དེ་ནི་དེ་ཚང་མའང་དོན་དུ་མི་དགེ་བ་འགྱུར་ར་ནོག་གསུངས་ནོག་ད། མི་དགེ་བ་ཡིན་ནོ། དེ་དག་གི་འབྲས་བུ་ནི་ད་དེ་ཡིན་པ་ཙམ་མ་ཟད་པའི་དེ་བའི་འབྲས་བུ་ལ་ཅི་ཡོང་ནོག་ཞུ་ན་སྡུག་བསྔལ་འབྱུང་བ་ཡིན་ཏེ། དེ་ལྟར་ཡང་རིན་ཆེན་ཕྲེང་བ་ལས། འདོད་ཆགས་ཞེ་སྡང་གཏི་མུག་དང་། དེ་སྐྱེད་ལས་ནི་མི་དགེ་བ། མི་དགེ་བ་ལས་ནི་སྡུག་བསྔལ་ཀུན། དེ་བཞིན་ངན་འགྲོ་ཐམས་ཅད་དོ། ཞེས་གསུངས་སོ། ད་གསུངས་པ་སང་ནི་ཁོ་ཅི་ཡ་ཞུ་ན་དཔེ་ཆ་ཞིག་ན་མཉམ་པོ་འབྲེལ་ཏེ་ཡོད་ནའང་ཁ་ནས་བཤད་ཅེས་པོ་དཔེ་ཆ་བཤད་ནས་ཡིད་ཆགས་སྡང་རྨོངས་གསུམ་གྱུར་ཏེ་ཡོད་ན་མ་འགྲིག་ག་ཡིན་ནོ། ཡ་གསུངས་པ་སང་ནི་ད་དེ་བའི་རྐྱེན་བཅོས་སེ་དེ་ནི་ཅི་ཆ་ནོག་ཞུ་ན། རང་གི་ལུས་ཀྱི་ངག་གི་ལས་དེ་ཚང་མའང་ཁྱེར་ཏེ་ན་མི་དགེ་བ་ལ། དཔེར་ན་ཁའི་ཁ་ནས་ཡང་བསམ་བློ་རྒྱལ་ལ་དང་པོ་ལགས་མོ་མེད་ན་ཁའི་ཁ་ནས་དེ་ནི་ང་དང་སྤེ་ར་ཟེར་ཅེས་ཤིག་ཆོས་བཤད་ཅེས་ཤིག་ཡིན་ནའང་ཆོས་པོ་མི་དགེ་བའི་ངག་འཁྱལ་ལ་ཆ་ཅེས་ཟེར་ཅིག་ནང་ཡོད་ཀྱག། ཡ་དེ་ནི་དེ་ན་ཚོ་ང་དང་གཟུགས་པོའི་ཁ་ནས་རང་ཡིན་འབད་བརྩོན་ཅིག་བཅོས་ན་དེ་བའང་དེ་ནི་ཀའོ་ང་དང་འོས་པ་མ་ཡིན་མཁན་ལ་ང་དང་འབད་བརྩོན་ཅོ་མཁན་ཅིག་ག་འགྱུར་ར་ནོག། དོན་དག་མེད་མཁན་ཅིག་ག་བཀོལ་སྤྱོད་ཅོ་མཁན་འགྱུར་ར་ནོག་གསུངས་ནོག། གསུངས་པ་སང་ད་ང་དང་བསམ་པ་རྣམ་པར་དག་པ་ཟེར་མཁན་པོ་དཔེ་ཆ་ཁྲིད་མཁན་ཅིག་ཡིན་ནའང་མ་ཁག་ཆེན་མོ་ཡིན་ཀྱག། གོ་མ་ང་དང་འགོ་བཙུགས་ས་ན་དེ་ནི་དགེ་བའི་བསམ་པ་ཀུན་ནས་བསླངས་ཏེ་དེ་ནི་ང་དང་ཁྲིད་དགོས་ཅེས་པོ་མ་ཁག་ཆེན་མོ་ཡིན་ཀྱག། ཉེ་ཞ་གསན་མཁན་ཙོགས་ཤིག་ཡིན་ནའང་དེ་ནི་བདེན་པའི་དབྱེ་བ་ལ་ང་དང་སྣང་ཆུང་མ་ནེ་མ་ཅོས་པ། མལ་སའི་ནང་འདུག་སེ་ཁྲ་ཁྲ་ལ་འདུག་སེ་དེ་ནི་ཆོས་མ་ནེ་མ་ཉན་པ། ད་ཆོས་ཤིག་གི་ནང་ཐོས་བསམ་བཅོས་ན་ཡིན་ལུགས་ཚུལ་ལྡན་བཅོས་སེ་རང་དེ་ནི་བདེན་པའི་མ་ནེ་ལུས་སི་ཐོག་ནས་ཡིན་འགྲོ་ངག་གི་ཐོག་ནས་ཡིན་འགྲོ་ཡིད་དི་ཐོག་ནས་ཡང་བསམ་པ་རྣམ་པར་དག་པ་ཅིག་ནང་མཉམ་པོ་འབྲེལ་ཏེ་དེ་ནི་རྒྱལ་ལ་བཅོས་སེ་གསན་མ་ཐུབ་ན་འོ་ད་དེ་ཚོ་བ་དེ་ནི་ང་དང་ད་མཐོང་བཟོ་ལ་ཆོས་ཡིན་མཁན་ཅིག་གི་ཚུལ་བཅོས་ཏེ་ཆོས་མ་ཡིན་མཁན་ཅིག་གི་འགྱུར་ཆ་ཅེས་སི་འཇིགས་སྣང་ཡོད་དེ་ནོག། འོ་དེ་གསུངས་པ་སང་ན། ད་དེ་བས་བྱས་ཏེ་དེ་ནི་ཡིད་མི་དགེ་བ་གསུངས་པ་སང་ལས་ཀུན་ནང་དེ་ནི་ང་དང་མི་དགེ་བ་ནང་འབྲེལ་ཡོད་མཁན་ནི་བསགས་པ་སང་སྡུག་བསྔལ་འབྱུང་ཞུ་ནོག། ད་སྡུག་བསྔལ་ཀུན་འབྱུང་བ་མ་ཟད་པའི་དེ་བཞིན་ད་དེ་ན་ཙོགས་ལ་རྣམ་སྨིན་ནི་འབྲས་བུའང་དེ་ནི་ཅིའི་འབྲས་བུ་ཡོང་ནོག་ཞུ་ན་ངན་འགྲོ་ཐམས་ཅད་ན་སྐྱེ་ནོག་ཞུ་ནོག། ད་ང་དང་དམྱལ་བ་ཡི་དྭགས་དུད་འགྲོ་དེ་ཚང་མའི་ནང་ཁོ་སྐྱེ་བ་ལེན་ན་ནོག་ཆོས་ཞུ་མཁན་ཅིག་ཡིན་ན་ཡང་། ཞེས་གསུངས་སོ། སྤྱོད་འཇུག་ལས་ཀྱང་། མི་དགེ་བ་ལས་སྡུག་བསྔལ་འབྱུང་། འདི་ལས་ཇི་ལྟར་ངེས་ཐར་བར་ཞེས། ཉིན་མཚན་ཀུན་ཏུ་བདག་གིས་ནི། འདི་ཉིད་འབའ་ཞིག་བསམ་པར་རིགས། ཞེས་གསུངས་སོ། ད་དོན་དག་པོ་ཁྱེར་ཏེ་ན། རྒྱུ་སྡིག་པ་མི་དགེ་བ་བཅུ་ཟེར་ར་ཙོགས་སེ་སྔན་ལ་བཤད་མཁན་ནི་དེ་ཀུན་བཅོས་མཁན་པའི་བྱས་ཏེ་དེ་བོ་ལ་བརྟེན་ཏེ། དེ་ན་ཅི་ཡོང་ནོག་ཞུ་ན་འབྲས་བུ་དམྱལ་བ་ལ་སོགས་པར་སྡུག་བསྔལ་ཚང་མ་ང་དང་རང་དབང་མ་ནེ་མེད་པར་འབྱུང་ང་ནོག། རྒྱུ་མི་དགེ་བ་ཨིན་ན་འོ་ནང་མཉམ་པོ་འབྲེལ་ཏེ་དེ་ནས་ག་ཟུག་ཞིག་ཡིན་ནའང་དེ་བོ་ང་ཏང་བཅོས་ཏེ་ཡོད་མཁན་ཀུན་ཚང་མ་ལས་ཀུན་མ་ནེ་མེད་མཁན་མ་ནེ་མ་ཆ་མེད་ཀ་མེད་ཀའོ་ང་ཏང་ད་ཐར་ཅེས་ཤིག་གི་དེ་ནས་ཡོད་ཀ་པར་ཡ་ཟེར་ན་མ་ནེ་མེད་ཀྱག། མ་ནེ་མེད་ཀ་མེད་ང་ཏང་རང་བྱུང་སྟེ་དེ་ནས་ང་ཏང་རང་སྡུག་བསྔལ་མྱོང་དགོས་པ་མ་ཚད་པས། ད་ང་ཏང་བར་བར་ག་ཨི་ཙོགས་སི་དེ་ནས་ང་ཏང་ཐར་པ་ལ་ཐར་དགོས་ཤེས་བསམ་མཁན་ནི་བསམ་པ་ཞིག་གི་ཐོག་ནས་ཉིན་དང་མཚན་གཅིག་བཅོས་ཏེ་དེ་ནས་དུས་ནམ་ཡིན་ནའང་རང་གི་ཁེ་ཏེ་ན་ཐར་པར་འདོད་པའི་བློ་དེ་ནས་འདི་ཨིན་ན་བོ་རང་ཞུ་ནོག་འབའ་ཞིག་ཞུ་ན་ཨིན་ན་བོ་རང་བསམ་སྟེ་དེ་ནས་སྡིག་པ་ཐམས་ཅད་ལ་ཅི་བཅོ་དགོས་ས་ནོག་ཞུ་ན་བཤགས་པ་བཅོ་དགོས་ས་ནོག་ཟེར་ཏེ་གསུངས་ནོག། ད་སོང་པ་སང་ཁྱོད་རང་ཨི་ཁ་ནས་ཐར་ཅེས་ཤིག་ནི་མེད་ཀྱག། བར་རི་ག་མེད་མཁན་སོང་ཐང་ཅེས་ཤིག་ནི་ཐག་ཆོད་དེ་མེད་དེ་ནོག། རང་གི་ལས་བྱ་རང་ལ་སྨིན་སོང་མཛད་མཁན་ནང་བཞིན་ནི་རང་གི་བསམ་པ་སོག་པོ་ངན་པ་ན་མཉམ་པོ་ལས་བསགས་པ་ནི་ཕན་ལ་ནི་རང་གི་མགོ་ཐོག་པའི་ཁ་འབབ་ཅེས་ཟེར་ནོག། དེ་སོང་པ་ཁྱོད་རང་རང་གི་བསམ་པ་བཟང་པོ་ཞིག་ཡང་བསྐྱར་སྐྱེས་ཏེ་དེ་བོ་ལ་བཤགས་པ་རྒྱལ་ལ་ཞིག་བཅོས། དེ་ན་ང་ནི་བསམ་པ་སོག་པོ་ངན་པ་ནང་འབྲེལ་ཡོད་མཁན་ནི་ལས་དེ་ནི་ང་ཏང་ཅི་ཅན་གུན་ནང་ཡང་མོ་རིག་བཅོ་ཡ་ཐུབ་ཅེས་ཡོད་དེ་ནོག་གསུངས་ཡོད་ཀྱག་ཧ། བཤགས་པར་བྱའོ། འོ་ད་སོང་པ་སང་ནི་ད་དེ་ཟུག་ཡིན་མཁན་པའི་བྱས་ཏེ་ད་སྡིག་པ་ཐམས་ཅད་བཤགས་པར་བྱའོ། ད་བཤགས་པས་འདག་ངེས་སམ་སྙམ་ན། འོ་ད་དེ་ཙོགས་སྡིག་པ་མང་པོ་ཞིག་བསགས་སེ་དེ་ནས་བཤགས་པ་བཅོས་ཏེ་དེ་ནས་ཀ་བོ་བདེན་པའི་རང་དག་ཅེས་ཤིག་ཡོད་ཀ་ཧེ། སྡིག་པ་ཞིག་བསགས་ཚར་ནས་ཕར་ན་བཤགས་པ་ཞིག་བཅོས་ཏེ་དག་ཅེས་ཤིག་ཡོང་ང་ད་ཧེ། དེ་ཟུག་ཏན་ཏན་ལ་ཁོ་ཕན་ཐོགས་ཅེས་ཅན་ཅིག་ཡོད་ཀ་ཧེ་བསམ་མཁན་ནི་བསམ་པ་ཡོང་བ་ན་ཤིན་ཏུ་ཡང་ངེས་ཏེ། ད་དེ་བོ་ལ་ཁྱེད་རང་སེམས་མི་ནང་སྐོར་ཐེ་ཚོམ་ཆ་དགོས་ཤེས་ཤིག་མེད་ཀྱག། རང་གི་སྡིག་པ་ཅི་འདྲ་ཞིག་ད་རིང་ང་ལ་དེ་རིང་ང་ཏང་ད་ཅི་ལོ་མཚམས་མེད་ལྔ་ཡི་ལས་དང་ཉེ་བའི་མཚམས་མེད་ལྔ་དང་སྡིག་པ་མི་དགེ་བ་བཅུ་ཟེར་ར་ཙོགས་སུ་བསགས་ཏེ་ཡོད་ནའང་རང་གི་སེམས་གཏིང་ནས་འགྱོད་པ་སྐྱེས་ཏེ་བཤགས་པ་བཅོ་ན་དག་ཅེས་ཏན་ཏན་ལ་ཁོ་རང་ཐག་ཆོད་དེ་ཡོད་དེ་ཡིན་ནོག་ཞུ་ནོག། ད་ཡོད་མཁན་པོ་ང་ཏང་ཡོད་ཀྱག་ཟེར་ཅེས་ཙམ་ཞིག་མེན་པ་ལ། མདོ་མྱ་ངན་ལས་འདས་ཆེན་ལས་སོ། ད་མྱ་ངན་འདས་ཆེན་ནི་མདོ་ཡི་ནང་གོ་དེ་ནི་དེ་བོ་གསུང་བ་མཛད་དེ་ཡོད་དེ་ནོག། སྡིག་པ་བྱས་ནས་ཀྱང་ཕྱིས་འགྱོད་དེ་ཕྱིར་བཅོས་ན། ཆུ་རྙོག་པ་ཅན་ནོར་བུ་ཐང་གིས་དྭངས་པའམ། སྤྲིན་དང་བྲལ་ནས་ཟླ་བ་གསལ་བ་དང་འདྲའོ་ཞེས་པ་དང་། ད་དོན་དག་པོ་ཁྱེར་ཏེ་ན་སྡིག་པ་ཙམ་ཞིག་ང་ཏང་ལུས་ངག་ཡིད་གསུམ་མི་ཁོ་ནས་བསགས་ཏེ་ཡོད་ན་ཡང་དེ་བསགས་ཚར་བའི་སྟིང་ན་རང་ངར་འགྱོད་པ་སེམས་མི་གཏིང་ན་སྐྱེས་ཏེ་དེ་སྔན་ལ་བསགས་ཏེ་ཡོད་མཁན་ནི་སྡིག་པ་བོར་ཚང་མ་ལ་བསམ་བློ་བཏང་སྟེ་རང་ངི་དེ་བོ་ལ་ང་ཏང་འགྱོད་པ་ཤུགས་ཆེན་མོ་ཞིག་ན་མཉམ་པོ་བཤགས་པ་བཅོ་ཡོད་ན་དག་ཅེས་སི་ཐབས་ལ་འབད་བརྩོན་བཅོ་ཡོད་ན་དེ་ནས་དཔེར་ན་ག་ཙོགས་ཤིག་ཡིན་ནོག་ཞུ་ན། ཆུ་ང་ཏང་པད་མ་ནི་བཙོག་པོ་ཞིག་ཡིན་མཁན་ཅོ་ནོག། ཐལ་ཀུ་ནང་འདྲེས་ཏེ་ཡོད་མཁན་ནི་ཆུ་ཞིག་གི་ནང་ང་ནོར་བུ་ཞིག་ཟེར་ར་ཙོགས་སུ་ང་ཏང་བཅུག་སྟེ་བོར་ན་དེ་བོའི་ཅི་ཅོ་ནོག་ཟེར་ན་དེ་བོ་ནོར་བུའི་དེ་མདངས་པོ་ལ་བརྟེན་ཏེ་ཆུ་ཚང་མ་དྭངས་མ་འགྱུར་ར་ནོག། ཆུ་མ་ནི་བཙོག་པོ་ཞིག་ཡོད་ན་ཡང་དེ་བོ་ཁོ་བདེ་མོ་ཞིག་ན་མཉམ་པོ་ཆུ་མ་ནི་དཀྲུག་དཀྲུག་མ་ནི་མ་བཏང་པ་ལག་མོ་བཏང་སེ་ཆུ་ན་ལག་མོ་ཆེ་ཆེ་ཆེ་ནི་རྫ་སེ་རིགས་ལ་བརྟེན་ཏེ་ཆུ་ལག་མོ་འགྱུར་ར་ནོག། འོ་དེ་ན་ཙོགས་ཡིན་ནོག་ཞུ་ན་དཔེར་ན། ཡ་དེ་ནས་དཔེ་གཉིས་པའོ་སྤྲིན་དང་བྲལ་ནས་ཟླ་བ་གསལ་བའོ། ད་ནམ་མཁའི་དཀྱིལ་ལ་ང་ཏང་ཟླ་བ་བོ་པད་མ་ནས་ཧ་ལ་ཤེས་སུ་གསལ་པོ་ཡོད་ཀྱག་པོ་ཡིན་ནའང་བར་སྣང་ལ་ང་ཏང་སྤྲིན་ནི་རིབས་ཏེ་ཟླ་བ་བོ་དྭངས་གསལ་ཚང་མ་ང་ཏང་ཡུལ་ལས་ཁ་ཕོག་པ་ནི་མ་ཐུབ་པ་ལག་མོ་མ་ནས་ཆ་ཐུབ་པ་མེད་ན་ཡིན་ནའང་སྤྲིན་མེད་མཁན་ཆ་ན་མཉམ་པོ་ཟླ་བ་བོ་ག་ཟུག་མཛེས་པོ་ནང་ལྡེ་མོ་ནང་འོད་གསལ་པོ་ཅན་ང་ཅན་ཡོང་འདུག། ད་དེ་ཙོགས་པ་དེ་རིང་ང་ཏང་ཨི་སྡིག་པ་བོ་ངན་ལ་བསགས་ཏེ་ཡོད་ན་ཡང་འགྱོད་པ་སེམས་གཏིང་ན་སྐྱེས་ཏེ་བཤགས་པ་བཅོས་ན་དེ་བོ་ལའང་དེ་རིང་ང་ཏང་དག་ཆ་ཞིག་ཡོད་དེ་ནོག་ཅེ་ན་དཔེ་གཉིས་པའོ་དེ་བོ་ཀྱང་དཔེ་གཉིས་པའོ། ཞེས་པ་དང་དེ་བས་ན་སྡིག་པ་ལ་འགྱོད་ཅིང་མ་བཅབས་པར་བཤགས་ན། ཇི་ལྟ་བུ་ཡང་བྱང་བར་འགྱུར་རོ། ད་དེ་ཟུག་ཡིན་མཁན་པའི་ཞེས་སེ་དཔེ་གཉིས་འདུག་བ། འོ་ན་ཙོགས་ལ་ང་ཏང་ཡིན་རང་ཡིན་བསགས་ཏེ་ཡོད་མཁན་ནི་སྡིག་པ་བོ་རང་རྒྱུས་ཡོད་ཀྱག། རང་གི་ད་ང་ཏང་ལས་ཀའུག་ཞིག་རྒྱལ་ལ་ཞིག་བཅོས་ཏེ་ད་ཐུ་ཡ་ཞིག་བཅོས་ཏེ་ད་དེ་བོ་རང་ལ་སུའང་རྒྱུས་མེད་མཁན་བོ་རང་རྒྱུས་ཆ་ནོག། རང་རྒྱུས་སོང་སྟེ་ཡོད་མཁན་ཚང་མ་ཡིད་དུ་བཅོས་ཏེ་འགྱོད་པ་སེམས་གཏིང་ནས་སྐྱེས་ཏེ་མིག་ནས་མཆི་མ་ཐར་ཐར་མི་ཡིན་ཅེ་ན་མཉམ་པོ་འགྱོད་པ་སྐྱེས་ཏེ་དེ་ནི་བཤགས་པ་བཅོ་ཐུབ་ན། འོ་ད་དེ་ནི་དེ་བའི་ཁ་ནས་ཅི་ནོག་ཟེར་ན་ད་སྡིག་པ་ཚང་མའང་སྡིག་པ་སྟོབས་ཆེན་མོ་དེ་ཟུག་ཡོད་ན་ཡང་དེ་ག་ཟུག་ཞིག་ཡོད་ནའང་ཞུ་ནོག། ད་དེ་ཚང་མའང་སྡིག་པ་སྦྱང་ཅེས་ཡོད་དེ་ནོག། སྡིག་པའི་ཤུགས་ཚད་པོ་ཆུང་ངུན་བཅོ་ཉན་ཅེས་ཡོད་དེ་ནོག་ཞུ་ནོག། འབྲས་བུ་སྡུག་བསྔལ་སྨིན་བྱེད་ཀྱི་ནི་རྒྱུ། དེ་ནི་འབྲས་བུ་དེ་ནི་དེ་ཙམ་སྡུག་བསྔལ་ཤུགས་ཆེན་མོ་ཅན་མ་ནི་མེད་མཁན་ཆ་ལ་འགྱུར་བྱ་དང་ཉན་ཅེས་ཅན་ཞིག་ཡོད་དེ་ནོག་ཞུ་ནོག། ད་དེ་བོ་ལ་ཅི་ནོག་ཞུ་ན་རང་གི་སེམས་གཏིང་ནས་འགྱོད་པ་སྐྱེ་དགོས་ས་ནོག་གསུངས་ཅེས་པོ་ཞེས་གསུངས་སོ། ད་གསུངས་པ་སང་ནི་དེ་བས་ན་བཤགས་ལུགས་ཇི་ལྟར་བཤགས་ན་ད་འོ་བདེན་པའི་རང་ད་སངས་རྒྱས་སི་མདོ་ཡིན་ན་དེ་ཟུག་གསུང་བ་མཛད་དེ་འདུག་ག། ད་སྡིག་པ་ཆེན་མོ་ཞིག་ཙམ་ཞིག་བསགས་ཏེ་ཡོད་ན་བཤགས་པ་བཅོས་ན་ད་ག་ནོག་གསུང་བ་མཛད་དེ་འདུག་པ། དེ་ནི་བཤགས་ཚུལ་བོ་ག་ཟུག་ཞིག་ནོག་ཞུ་ནོག། ད་སྡིག་པ་བཤགས་ན་འོ་དེ་ཚང་མ་ང་དང་ཧ་གོ་དགོས་ཤེས་མ་ཁག་ཆེན་མོ་ཡིན་ཀྱག། ང་དང་མདང་དེ་རིང་ཡང་དེ་ནི་རྡོར་སེམས་མི་ཁྲིད་ཟེར་ར་ཙོགས་མང་པོ་ཡོང་ང་ནོག་པ། དེ་ནི་ཉམས་ལེན་མ་བཅོས་སང་སྔན་ལ་ཚིར་ཀ་བོ་ཧ་གོ་དགོས་ཤེས་བྱས་ན་མ་ཁག་ཆེན་མོ་ཡིན་ཀྱག། དེ་ནི་རྡོར་སེམས་མི་གནས་སྐབས་ལ་དམིགས་བསལ་ང་དང་སྟོབས་བཞི་ཡ་ཐུགས་བསམ་སལ་དགོས་ཤེས་ཅན་མང་པོ་ཡོང་ང་ནོག། གསུངས་པ་ད་དེ་བཤགས་ལུགས་ག་ཟུག་ཅིག་ཡིན་ནོག་ཞུ་ཡ་ན། སྟོབས་རྣམ་པ་བཞིའི་སྒོ་ནས་བཤགས་སོ། ད་སྟོབས་བཞིའི་ཐོག་ནས་ང་དང་གཉེན་པོ་སྟོབས་བཞི་བསྟེན་ཏེ་བཤགས་དགོས་ཤེས་ཅན་ཡོད་དེ་ནོག། དེ་ལྟར་ཡང་ཆོས་བཞི་ལྡན་པའི་གི་མདོ་ཡི་ནང་ང་ཅི་གསུང་བ་མཛད་དེ་ཡོད་དེ་ནོག་ཞུ་ན། བྱམས་པ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཆོས་བཞི་དང་ལྡན་ན། སྡིག་པ་བྱས་ཤིང་བསགས་པ་ཟིལ་གྱིས་གནོན་པར་འགྱུར་རོ། བཞི་གང་ཞེ་ན་འདི་ལྟར་ཏེ། རྣམ་པ་སུན་འབྱིན་པ་ཀུན་ཏུ་སྤྱོད་པ་དང་། གཉེན་པོ་ཀུན་ཏུ་སྤྱོད་པ་དང་ཉེས་པ་ལས་ལྡོག་པའི་སྟོབས་དང་རྟེན་གྱི་སྟོབས་སོ་ཞེས་གསུངས་སོ། ད་གསུངས་པ་སང་ང་དང་སྡིག་པ་བཤགས་ཅེས་སི་བཤགས་ཚུལ་བོ་ལ་སྣ་ཁ་བཞིའི་ཐོག་ནས་བཤགས་དགོས་ས་ནོག། དེ་བོའང་ཅི་ནོག་ཞུ་ན་ཆོས་བཞི་ལྡན་པའི་མདོ་ཡི་ནང་ང་ད་བྱམས་པ། ད་ཁོང་ང་མིང་འབོད་ད་མཛད་དེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ། ཉེ་ཞ་འོ་ནི་དེ་ནི་ག་ཟུག་ང་དང་བྱང་ཆུབ་པའི་སེམས་མི་ཉམས་ལེན་བཅོ་མཁན་གུན་ནི་སང་ཆོས་བཞི་ཞིག་ནང་མཉམ་པོ་འབྲེལ་ཏེ་ཉམས་ལེན་བཅོ་ཐུབ་པ་ཡོད་ན་དེ་ནི་མ་རྒྱལ་ལ་ཆ་ནོག། ད་དེ་ཅི་ནོག་ཞུ་ན་ད་ང་དང་སྡིག་པ་བྱས་ཤིང་བསགས་པ་ཉེ་ཞ་ར་ཚང་མས་སྡིག་པ་དག་ས་ཚོགས་པ་ཙམ་ཞིག་ང་དང་དག་ས་སྡིག་པ་དེ་ནི་ང་དང་མ་མང་པོ་ནས་མང་པོ་བཅོས་ཏེ་ཡོད་མཁན་དེ་དེ་ནི་ང་དང་རྣམ་སྨིན་དཀའ་བོ་ཁྱེད་དང་ཙམ་ཞིག་འབབ་ཅེས་ཅན་ཅིག་རང་བསགས་ཏེ་ཡོད་ན་ཡང་དེ་ཚང་མ་ཟིལ་གྱིས་གནོན་འགྱུར་ར་ནོག། དཀའ་བོ་ཆོས་བཞི་དང་ལྡན་ན་འགྱུར་ར་ནོག། ཟིལ་གྱིས་གནོན་ཐུབ་བ་ནོག། དོན་དག་པོ་སྡིག་པའི་ཤུགས་ཚད་ཙམ་ཞིག་ཆེན་མོ་ཡོད་ནའང་དེ་བོ་ཤུགས་ཆུང་ཆུང་ཉན་ཅེས་ཅན་ཡོད་དེ་ནོག་ཞུ་ནོག། ད་བཞི་དེ་གང་ཟེར་ན་འདི་ལྟར་ཏེ། བཞི་དེ་གང་ཟེར་ན་འདི་ལྟར་ཏེ། ད་ང་དང་ཡིན་རྣམ་པ་སུན་འབྱིན་པའི་སྟོབས་ཞུ་མཁན་པོ་ཡིན་ནོག། ཅི་གཅིག་པོ་དེ་ནི་ག་ཟུག་ང་དང་རང་ཡིན་སྔན་མ་བསགས་ཏེ་ཡོད་མཁན་ནི་སྡིག་པ་ཙམ་ཞིག་ཡོད་ན་དེ་ཚང་མ་ལ་རང་ཡིན་སེམས་མི་གཏིང་ནས་ཨི་ཐུ་བཅོས་ཏེ་དེ་བོ་ལ་འགྱོད་པ་སྐྱེ་ཅེས་དང་། ད་དེ་ན་ཚོ་དེ་ནི་ང་དང་གཉེན་པོ་ཀུན་ཏུ་སྤྱོད་པའི་སྟོབས་དེ་བོའི་གཉེན་པོར་བསྟེན་ཅེས་དང་དེ་ནི་ཉེས་པ་ཚང་མ་མེད་མཁན་ཆ་ཅེས་ཉེས་པ་ལས་ལྡོག་པའི་སྟོབས་དང་རྟེན་གྱི་སྟོབས་ཞེས་ཏེ་དེ་ནི་ང་དང་སྟོབས་རྣམ་པ་བཞིའི་ཐོག་ནས་དེ་ནི་ང་དང་ཉམས་ལེན་བཅོ་དགོས་ས་ནོག་གསུངས་པ་ཟེར་ཏེ་འོ་ད་དེ་ཙམ་ཞིག་དེ་རིང་ཆོས་འབྲེལ་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།